ໂອ້ ພໍ່ໃຫຍ່ພອນ ຫຼານສາວມາ ມີແຕ່ລາຍການກິນບາດນີ້. ພຸ້ນ ຊົມວ່າລາວຖ້າອັນຫຼານສາວລາວມາກິນປີໃໝ່ ຈັ່ງຜ່າໝາກໝີ່. ສຸກແລ້ວເດ້ພີ່ນ້ອງ ໝາກໝີ່ໜ້າບ້ານລຸງພອນ. ຫວານຂະໜາດ. ສະຫວັດດີຄ່ະພີ່ນ້ອງ. ໄວ້ຖ້າຫຼານສາວເພິ່ນແມ່ນປ້າສາວໄດ້ຊີມກ່ອນ. ຕັ້ງແຕ່ປູກມານີ້ເຮົາຊິໄດ້ກິນນີ້ ຕັ້ງແຕ່ເປັນອັນ ອ້າວ ເປັນອັນເນົ່າເບິດ. ອຸ້ຍ ຫອມເດ້ພີ່ນ້ອງ. ຫອມ. ປ້າ ຫອມທະລຸຈໍໝາກໝີ່ລຸງພອນ. ຫອມອີ່ຫຼີຫຼໍ. ຕົ້ມຕົວໃນມື້ນີ້ນະ. ເອົາໄວ້ຕົ້ມ. ໃສ່ມາຊີມເບິ່ງດູບົວໜຶ່ງ. ເອົາຕົ້ມມາຕົ້ມນີ້. ສະບາຍດີລອບສວຍໆແລ້ວພີ່ນ້ອງຈ້າ. ສະບາຍດີພີ່ນ້ອງ. ໄດ້ກິນແລ້ວໝາກໝີ່ລຸງພອນ. ສົມໃຈຢາກ. ຍັງຢູ່ສອງບາດນີ້. ຄັບ ຫອມອີ່ຫຼີຫຼໍເນາະ. ອັນເອັນມັນກໍແຊບເດ້. ຫວານກ່ອນອັນນີ້ ເອັນມັນເອົາໂລດ. ກິນມັນກໍບໍ່ເຊື່ອຂ້ອຍ. ເຕັມຄັກເຕັມແນ່. ຫວານ ເຈັບແຕກເລີຍ. ຜູ້ໃດເນາະບອກວ່າຖ້າປິດຢ່າລືມເອົາໄວ້ໃຫ້ກິນເດີ ເຈ້ສີ ຫຼືເຈ້ມາລາ. ຄັບ ລືມ. ຍັງຢູ່ສອງໜ່ວຍພີ່ນ້ອງ ຍັງຢູ່ສອງລູກ ເປັນສາມລູກປີນີ້ ໝາກຂະໜູນລຸງພອນ. ເຮີ້ຍ ເອົາເບິດໂລດເພິ່ນວ່າ. ເອົາ ມັນຫວານໄດ້ກິນມັນກໍໃຫຍ່ ມັນຫວານດີແລ້ວ ມັນຄ່ອຍໆ ມັນບໍ່ໄດ້ຫຍາບໃດ. ເຂົາກິນແຕ່ອັນນີ້ມັນເລີຍ. ແຮງກໍຫວານກ່ອນອັນນີ້ອີກນີ້ ອັນນີ້ມັນນີ້ພີ່ນ້ອງ. ເປາະໄວ້ ເປາະໄວ້ໃຫ້ນ້ອງພາກິນນຳ. ເພິ່ນຍັງໄປຫຼິ້ນ ເພິ່ນໄປຫຼິ້ນກາງບ້ານພຸ້ນໃດພີ່ນ້ອງ ມື້ນີ້ນະ. ໄປຫຼິ້ນໃສ? ເດ້ ພັງທາງນີ້. ແມ່ນ. ຄັບ ເພື່ອເຂົ້າຫ້ອງນ້ຳກ່ອນ. ມາລົບລາວຊັກຜ້າຢູ່ໃນເຮືອນ. ເອົາແລ້ວ ຫວານອີ່ຫຼີເນາະ. ມາເດີພີ່ນ້ອງ ມາເດີ. ມາ ມາ ມາພີ່ນ້ອງ ຊີມນຳກັນ ໝາກໝີ່. ໝາກໝີ່ນອກລະດູ. ອ້ວນ ມາເດີອ້ວນ. ຂະໜູນນອກລະດູ ລຸງພອນ. ອູ້ ຫວານຄັກເລີຍ. ອ້ວນ ມາກິນໝາກໝີ່ເດີອ້ວນ. ເອົາລະ. ມັນແຕກອັນນີ້ເຮີ້ຍ. ມັນເບັ່ງແລ້ວເນາະ. ວ່າຢູ່ ກໍລະວ່າບໍ່ຈັບ ບໍ່ຈັບເນາະ ບັດເພິ່ນຈັບແລ້ວກໍເບັ່ງ. ເພິ່ນເບັ່ງນ້ຳເພິ່ນແຕກໃນຕູດເພິ່ນນະພີ່ນ້ອງ. ແຕ່ວ່າບໍ່ໄດ້ເສຍຫາຍຫຍັງເນາະ. ໜ້ອຍໜຶ່ງ. ສອນ. ເອົ້າ ພີ່ນ້ອງ. ພໍ່ໃຫຍ່ພອນແບກໝາກໝີ່. ຕົວບົວໃຫຍ່. ກໍເຮັດຂອງຫວານ ເຮັດຂອງຫວານເນາະ. ເນາະ. ຫວານດີເລີຍ. ໂລຍໜ້າຂະໜົມຫວານເດ້ ຫວານຈົນອັນນັ້ນພີ່ນ້ອງ ຫວານຈົນແບບ ຫວານນ້ຳເຜິ້ງ. ພໍໄດ້ກິນແລ້ວກໍຍັງເອົາມາກ້າໄວ້. ທັງຫວານທັງຫອມ. ນີ້ຍັງຕົ້ນນີ້ບໍ່ທັນໄດ້ເຫັນ. ຕົ້ນນັ້ນເປັນລະສອງໜ່ວຍສາມໜ່ວຍເດ້ນະ ຂະໜອງບໍ່ໄດ້ໂຫດ ເປັນນະ. ປອກຈົບດີນະກວ່າເຮີ້ຍເນາະ. ປອກກິນໃຜກິນມັນເບິ່ງແດ່ພີ່ນ້ອງ. ປອກດີໆແດ່ເຖົ້າເອີຍເນາະ. ເອົ້າ ພີ່ນ້ອງ ໃຫ້ເມຍກ່ອນ. ໃຫ້ເມຍກ່ອນເດີພີ່ນ້ອງເດີ. ຫຍ້ຳປ້ອນນະບໍ່? ຫຍ້ຳບໍ່? ວ້າຍ ບໍ່ໄດ້. ເວົ້າລະຊິເຮັດອີ່ຫຼີເນາະ ພໍ່ໃຫຍ່ພອນນີ້. ເອົ້າ ວ່າຊິຫຍ້ຳ. ຂະໜາດນ້ອງຟ້າຍັງວ່າ ເຮີ້ຍ ຄືດຽດລຸງພອນ ຍັງວ່າດຽດລຸງພອນເດ້ໂລດ. ຫຍ້ຳແນ່ເນາະ. ມື້ເຊົ້ານີ້ລຸງພອນຊິຫຍ້ຳເຂົ້າຈີ່ປ້ອນ ເຮີ້ຍ ດຽດ ແຕ່ວ່າຂີ້ດຽດ. ມັນບໍ່ເຫຼືອງຄັກ ແຕ່ກ່ອນນະ ໂອ້ ມັນເຫຼືອງ ມັນໄດ້ໃຫຍ່ ມັນນີ້ນະ. ໃຫຍ່ກິນ ມັນນີ້ຄ່ອຍໆ ຂ້ອຍກິນເທົ່າໃດເທື່ອນະ. ໂອ້ ແຊບ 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 ພີ່ນ້ອງ ແຊບ. ຫວານຄົນບົວອີກ. ໂລຍອັນຂະໜົມຫວານ. ໂອ້ ສຸດຍອດເລີຍແຫຼະນີ້. ໂອ້ ເທື່ອນີ້ໄດ້ກິນຄັກອີ່ຫຼີ ມັນບົວໃຫຍ່ພີ່ນ້ອງ ເຕັມມັນອີ່ຫຼອນ. ໃຫຍ່. ຄັກ. ໂອ້ ສຽງນ້ອງຟ້າໄປແລ້ວ ສຽງແຕກຊວດໆ ພີ່ນ້ອງ. ເຂົາຫຍອກນ້ອງຟ້າພີ່ນ້ອງ ສຽງຫົວຊວດໆ. ບໍ່ໄດ້ມາແລ້ວ. ໄປໃນໄສເຮຮາໃນຫັ້ນແຫຼະນ້ອງຟ້າ. ສຽງເພິ່ນຫົວ. ຄົນອາລົມດີ. ຈັ່ງໃດມື້ອື່ນເທີກໍຊວນໄປແຫຼະຫະ. ພາເທີໄປນະ ຫຼິ້ນ ຫຼິ້ນໂລດແຫຼະເຈົ້າບັດນີ້. ປອກດີໆ ເຖົ້າ ປອກໃສ່ຈານດີໆ. ບຸນບ້ານກໍຍັງເລາະສົ່ງຜັກໄດ້ນ້ອງຊາຍຂ້ອຍນະພີ່ນ້ອງ. ສະບາຍດີ ສົ່ງດອກໄມ້ ສົ່ງຜັກ. ມື້ເຊົ້ານີ້ກໍລູກຄ້າກໍແຕ່ເດິກ. ໂອ້ຍ ແຊວ ມື້ໃກ້ວັນສິນເດ້ເນາະ. ມ່ວນ ມື້ເຊົ້ານີ້ ປ້າບົວກໍວ່າຊິໄປຫາເອົາຂະໜົມອີ່ຫຍັງມາໄວ້ໃຫ້ນ້ອງບິກນ້ອງບອຍ ຈັ່ງຊິໄປກິນເຂົ້າປຸ້ນ. ທັງມາຊື້ໃນສວນແດ່ ທັງໄປສົ່ງແດ່. ຂາຍດີ ອັນນີ້ກໍມື້ຂາຍນີ້ແຫຼະວະເນາະ. ແລ້ວຕົກລົງອັນນັ້ນແມ່ອອນເພິ່ນບໍ່ເອົາ ອັນໃດ? ສະຫຼັດອີຕາລີນັ້ນ. ມັນເປັນອະໄລຈັ່ງຫວະ? ເອື້ອຍວ່າຊິບອກມື້ນີ້ແຫຼະຫະ. ເປັນອະໄລຈັ່ງຫວະ? ເພິ່ນວ່າ ອັນວ່າໂລ 50 ແລ້ວເພິ່ນວ່າ ໂອ້ຍ ເອງຊິໄປຫາເບິ່ງເອົາຢູ່ແຖວຕະຫຼາດນັດເຮີ້ຍ ເພິ່ນວ່າ. ເອົາ ຄັນເອົາຫຼາຍເຮົາກໍຊິຫຼຸດໃຫ້. ຢ້ານວ່າໂລໜຶ່ງ 2 ໂລ ເຮົາກະເນາະ ເພື່ອສົ່ງເພື່ອຫຍັງແດ່. ຄັນວ່າເອົາຫຼາຍ ກໍຫຼຸດໃຫ້. ແມ່ນ ກໍແນວນັ້ນແຫຼະ. ເອື້ອຍກໍວ່າແນວນັ້ນແຫຼະ ໂຕເອົາມາໃນງານ ໂຕກໍຊິເອົາໜ້ອຍແທ້ບໍ່ ວ່າ 100 ມັນກໍຊິພໍບໍ່ໃນງານວ່າ. ຢາກເອົາມາເສີມຂອງເຈົ້າຂອງ. ເລື່ອງຂອງເລື່ອງ ເຮົາເຈົ້າຂອງມີຢູ່ຫັ້ນເດ້. ມີຢູ່ ກໍເຮົາກໍຟັງເບິ່ງວ່າໝູ່ຊິສັ່ງໜ້ອຍສັ່ງຫຼາຍ. ແມ່ນ ໂລລະ 50 ກໍໄດ້. ແລ້ວມື້ອື່ນນີ້ກໍເລີ່ມຕຽມ ມື້ຮືກໍແມ່ນ ເລົ່າຢູ່ບໍ່? ຄືວ່າບອກໃຫ້ເຈ້ຈຽບເລົ່າໃຫ້ຢູ່ໃດ໋. ໄປເລົ່າເອງແລ້ວ. ແຕ່ວ່າກໍແລ້ວແຕ່ເພິ່ນ. ແຕ່ວ່າເຮົາກໍເນາະ ການຄ້າ ເທີບໍ່ເຂົ້າໃຈຄຳວ່າສະຫຼັດອີຕາລີມັນຄືອີຫຍັງຫັ້ນເດ້ ເວົ້າໃຫ້ຟັງກໍບໍ່ເຂົ້າໃຈຫັ້ນເດ້. ສະຫຼັດກອບ ແຊບກວ່າສະຫຼັດທຳມະດາເຮົາເອີຍ. ດຽວຊິບອກເທີ. ແລ້ວອັນຈຸລິນຊີນັ້ນ ເຮັດແດ່ເດີ ຢາກມາຊື້ນຳນີ້. ຫົວເຊື້ອມັນກໍມີຢູ່ນະ ມັນບໍ່ກ້າ. ພີ່ນ້ອງ ອັນ ເວົ້າແລ້ວເພິ່ນວ່າຈັກອີຫຍັງແດ່ຄືເນາະ ໝູ່ກໍບໍ່ກ້າ ແລະໂຕນະໄຄແດ່ ຍັງວ່າຄວາມຮູ້ສຶກ ເຮັດຈັ່ງໃດຊິໄດ້ສູດຜັກງາມຈາກເວົ້າເອື້ອເວົ້ານ້ຳນີ້ເຮີ. ຊິແລ່ນ 30 ນາທີແລ້ວກິນໂລດນັ້ນ. ແມ່ນ ໂຕນັ້ນ. ແລະອັນຫົວເຊື້ອນະ ຂ້ອຍບໍ່ຮູ້ວ່າມັນອັນແນວໃດຫັ້ນເດ້. ດຽວກັນແລ້ວຫົວເຊື້ອມັນກໍໄດ້. ໂອ້ຍ ກໍເວົ້າບໍ່ໄດ້ເດ້ເນາະ. ແມ່ນ ມີຫຍັງແດ່ສ່ວນປະສົມ. ໄປຫຼິ້ນກາງບ້ານມາແລ້ວໄດ໋ພີ່ນ້ອງ ຜູ້ຫຼານສາວຂ້ອຍ. ກາກນ້ຳຕານກັບອັນອີຫຍັງຂອງມັນອີຫຍັງເນາະ BM BM ເທົ່ານັ້ນ ສອງຢ່າງເທົ່ານັ້ນ ມາປະສົມ. ຖ້າແດ່ ຖ້າແດ່ ລຸງຊິກິນເບິດປາແລ້ວ. ອ້າວ ໃຫ້ບ່າວເອື້ອໄປຕ້ອນຮັບໝູ່ພວກ ໝາກມີ້ຫວານ ພໍດີມື້ບຸນບ້ານເລີຍແບ່ງກັນ. ປ້າ ປ້າ ປ້າເອີຍ ໄປບຸນບ້ານ ໄປກິນເຂົ້າປຸ້ນເຮືອນອ້າຍເອື້ອວະ. ໄປ ແລ້ວແຫຼະ. ໄປເຕີຍໜ້າຮ້ານໝໍລຳເລື່ອງມື້ແລງ. ຍັງ ເບິ່ງແດ່ ບໍ່ມາໄດ້ໄໝ? ໂອ້ ເກັ່ງ ຍ່າງໄດ້ແລ້ວໃດ໋. ໄປບໍ່ໜ້າຮ້ານໝໍລຳເລື່ອງມື້ແລງນະ ປ້າ? ໂອ້ຍ ແລ້ວ ປວດຫຍັງ? ປວດຂາ. ຢ່າມາ ຢ່າມາ ຊິຮອດແລ້ວນະ. ຢ່າມາ ຢ່າມາຫາອ້າຍເອື້ອພີ້. ໂອ້ຍ ມາຢູ່ບ້ານເລີຍບໍ່ ຫຼືມາທ່ຽວຊື່ໆ? ຈື່ບໍ່? ຈື່ອ້າຍເອື້ອບໍ່? ຈື່ໄດ໋. ເຈົ້າຄືບໍ່ນັ່ງ ເຈົ້າຊິໄປທາງໃດດຽວນີ້? ຊິມາຫານັ້ນແຫຼະ ຫາທາງຫຼີກ. ນັ່ງ ນັ່ງ ນັ່ງ. ຜູ້ເຊົ້ານີ້ກໍລົງໄປຮອດສວນນຳພຸ້ນເດີ ໄປຈີ່ເຂົ້າຈີ່ກິນຢູ່ສວນພຸ້ນ. ຊິເຮັດອະໄລອີກແລ້ວນະ? ແມ່ເຖົ້າຜູກແຂນໃຫ້ບໍ່? ໂອ້ຍ ໄປກາງບ້ານມາ ແມ່ເຖົ້າຜູກແຂນໃຫ້ ຄັກເນາະ. ໄປເປີດຫູເປີດຕາດີກວ່າ. ໂອ້ຍ ບອກອັນໃຫ້ແມ່ເຖົ້າຜູກແຂນໃຫ້ ປານອະໄລ? ເອົາເງິນໃສ່ພ້ອມ. ບອກໃຫ້ເອົາເງິນໃສ່ພ້ອມ ແທນທີ່ໂຕແລ້ວຊິໃຫ້ແມ່ເຖົ້າ. ມັນເປັນທຳນຽມເນາະ ຜູກແຂນກໍຕ້ອງໃຊ້ເງິນ ຜູກແຂນກໍຕ້ອງໃຊ້ເງິນບໍ? ນ້ອງຟ້າ ເອົາອີຫຍັງກັບນ້ອງຟ້າເນາະ. ບອກກັບແມ່ເຖົ້າເອົາເງິນໃສ່ພ້ອມ. ໄປເຮົາເມືອກ່ອນ. ໄປ ດຽວເດີ ເອື້ອຍໄປຫາເອົາຂະໜົມອີຫຍັງມາໄວ້ແລ້ວພຸ້ນແລ້ວ. ນັ້ນແຫຼະ ຈັ່ງວ່າພານ້ອງຟ້າໄປເປີດຫູເປີດຕາ ນ້ອງຟ້າເນາະ. ເດີນໄດ້ຫຼືເປົ່າອະ? ເດີນໄດ້ແລ້ວ ເດີນໄດ້ແລ້ວ ຢາກໄປໄດ້ເດີນ. ໄປຫາຂະໜົມມາໄວ້ໃຫ້ລູກໆຂາຍກ່ອນ ຈັ່ງຊິໄປກິນເຂົ້າປຸ້ນນຳ ຈ້າ. ບໍ່ໄປກິນບໍ່ ໝາກມີ້ຫວານນຳລຸງພອນນະ? ຜູ້ເບິ່ງແດ່ຜູ້ ໄປນະມີ ໄປເອງ. ໂອ້ຍ ຍ່າງ ຍ່າງ ຍ່າງໂຊເລີຍ. ອຸ້ຍ ໄປຫຼິ້ນກາງບ້ານກໍໄດ້ພໍແຮງແຫຼະພຸ້ນ ພຸ້ນນະ ພຸ້ນນະ. ສ່ຳອັນປະຊາອັນຖ່ານໝາກມີ້ຢູ່ແຄ່ນີ້ ຍ່າງເສີຍ ນານ ນານ ນານ. ຢ່າແຖເດ້ ຂາໄມ່ຕົງເນາະ. ຍ່າງຊຸມື້ຊຸມື້ ດຽວກະນັ້ນເອງແຫຼະ ເນາະພີ່ເນາະ. ໂອ້ຍ ຄົນເກັ່ງ. ຍັງຢູ່ ເລາະຫຼິ້ນຊື່ ໆ. ໂອ້ຍ ເລາະຫຼິ້ນຊື່ໆ ຍັງຊິກິນຢູ່. ລຸງນະກະແກ້ງ ກໍຊິເອົາຖາດອັນຂະໜຸນນີ້ປະ. ໜີກ່ອນນະ ໄປທາງພຸ້ນນະ. ໂອ້ຍ ໂອ້ຍ ໄປທາງໃໝ່ນະ ນ້ອງພາບໍ່ຢາກດອກ. ມາແລ້ວ ມາແລ້ວ ກິນໄດ້ໄໝ ຊີມໄດ້ໄໝ? ຫຍັບເຂົ້າ ຫຍັບເຂົ້າ. ອະລ່ອຍຈັງເລີຍ. ນະ ເອົາ ກ່ອນຊິຊີມກະທຳຍັງໄງກ່ອນ? ສະຫວັດດີຄ່ະ. ເອົາກ່ອນ ສວຍໆກ່ອນ. ເອົາກ່ອນ. ເລື່ອງກິນເລື່ອງໃຫຍ່ສຳລັບນ້ອງຟ້າໄດ໋ພີ່ນ້ອງເອີຍ. ເອົາອອກກ່ອນ. ຍົວະໆ ປ້າລຸງເຮັດອະໄລ? ກິນຍົວະໆ. ເພິ່ງກ່ອນ. ຢ່າເພິ່ງ ຢ່າເພິ່ງ. ກ່ອນ ກ່ອນ ກ່ອນ. ເອົາ ນ້ອງບອຍຍາດ ອ້າຍບອຍຍາດເນາະ. ເຮີ້ຍ ຂີ້ດຽດ. ໂອ້ຍ ເຮີ້ຍ ເອົາແຍ່ງບອຍ ແຍ່ງ ແຍ່ງຕົວເພິ່ນປອກນະບອຍ. ເອົາ ອ້າຍບອຍຊິແຍ່ງແລ້ວນະ. ອຸ້ຍ ເໝັນປາກ. ໂອ້ຍ ເໝັນປາກ ເໝັນປາກອ້າຍ. ໄປຫຼິ້ນໃສມາມື້ກີ້ນະ ຄືບໍ່ຊວນປ້າບົວແດ່? ເນາະ ບໍ່ໄດ້ອົດຖະໜົນເລີຍ ມື້ນີ້ແຮ່ງກະບຸນ. ມັນເປັນພັນ ຄວາມຫວານ ມັນເປັນພັນຂອງເພິ່ນນະ. ບິກ ກູກິນບໍ່ບິກ? ໄມ່ວ່າຖ້າມັນແຂງ ປອກເລັວໄປ ກິນໄປນານຈັດ. ຈ່າຍເງິນ ຈ່າຍເງິນແລ້ວເດ້. ມີໃຫ້. ໂດຍ ປ້າບົວກະຊິພາລຸງພອນໄປເອົາຂະໜົມມາໄວ້ໃຫ້ນ້ອງບິກນ້ອງບອຍກ່ອນພີ່ນ້ອງ. ຂະໜົມມີນະ. ຮະ? ສຸກສ່ຳໃດມັນກະຍັງຄືເກົ່າ. ແລ້ວກະຈັ່ງຊິໄປກິນເຂົ້າປຸ້ນເຮືອນບ່າວເອື້ອຈ້ະ. ບ່າວເອື້ອອຸດສ່າແວະມາບອກ. ເອົາ ລົດມີຈັກຄັນນີ້? ມີສອງຫັ້ນແຫຼະ. ຈຽບກະເອົາໄປຄັນໜຶ່ງເດ້ ໄປກັບຈຽບຕິ. ມັນໄປຍັງອະ? ນີ້ກຳລັງອາບນ້ຳຢູ່ນະ. ໄປເດ້ ຊິໄປກັບມັນ. ອຳລາພາຈາກແລ້ວຈ້າພີ່ນ້ອງ. ພົບພໍ້ກັນທີ່ບ້ານບ່າວເອື້ອຄລິບໜ້າຈ້າ. ໄປແລ້ວຈ້າ. ສະບາຍດີ. ສະບາຍດີ. ບາຍບາຍ. ໂອ້ຍ ລຸງພອນແຊບຄັກແຊບແນ່. ສະບາຍດີພີ່ນ້ອງ.